ຂຶ້ນຊື່ວ່າລໍ້ເຮັດສີໃໝ່ ຄວາມຍາກຂອງມັນກໍຄືເຮົາຕ້ອງລະວັງສີເຂົາຖະຫຼອກ. ອັນນີ້ກໍເອົາໄປເຮັດສີມາ ແລ້ວກໍມາຂຶ້ນສີ. ຕັ້ງແຕ່ຂັ້ນຕອນຂຶ້ນສີ ຜົມລະວັງບັກຄັກເລີຍ ຢ້ານສີມັນຖະຫຼອກ ບໍ່ຮູ້ວ່າຊ່າງເຂົາເຮັດມາດີປານໃດ. ກ່ອນຊິໃສ່ຢາງ ເຮົາກໍເອົາຢາງໃນເກົ່າເນີ້ຍມາເທສເບິ່ງສາກ່ອນ ເພາະວ່າເຮົາໃສ່ຢາງໃນເກົ່າ ຢາງໃນມັນບໍ່ໄດ້ຮົ່ວ ເຮົາກໍຕ້ອງມາເທສເພື່ອຄວາມຊົວ. ການໃສ່ຢາງນອກຢາງໃນ ເຮົາກໍຈະໃສ່ເຄື່ອງ. ຖາມວ່າເຮົາງັດມືໄດ້ບໍ່? ກໍໄດ້ ແຕ່ວ່າຄວາມລະວັງເນີ້ຍມັນຕ້ອງສູງ. ບັດເທື່ອນີ້ເຮົາມີເຄື່ອງງັດຢູ່ແລ້ວ ເຮົາຊິໄປໃຊ້ມືງັດໃຫ້ມັນເສຍເວລາເຮັດຫຍັງ? ກໍໃຊ້ເຄື່ອງຫັ້ນຕົວະເນາະ ແມ່ນບໍ່? ເທິງໃສ່ໄປເທິງລະວັງນຳ ຢ້ານສີມັນຖະຫຼອກແໝ. ເຮັດງານພວກນີ້ເຮົາຕ້ອງໃຈເຢັນໆເດີ ຢ່າຟ້າວໃຈຮ້ອນ. ລໍ້ລົດອັນນີ້ກໍເປັນລໍ້ໜ້າຂອງ SR 400 ຊີ້ລົດມໍໄຊ. ເຄີຍແຕ່ເຮັດລົດນ້ອຍ ບັດເທື່ອນີ້ເນີ້ຍມາເຮັດລົດໃຫຍ່ ກໍຮູ້ສຶກວ່າ ໂອ້ ມັນໜັກກວ່າລົດນ້ອຍບັກຫຼາຍເລີຍວ່າ. ຂັ້ນຕອນການໃສ່ຢາງໃນ ເຮົາກໍໃສ່ໃຫ້ຖືກລາຍມັນ ຢ່າໃຫ້ຢາງໃນມັນພັບ ເພາະວ່າຖ້າໃສ່ຢາງໃນພັບແລ້ວ ມີໂອກາດສູງທີ່ຢາງມັນຈະຮົ່ວ. ມັນອາດຈະບໍ່ໄດ້ຮົ່ວໃນມື້ນີ້ ແຕ່ວ່າເຮົາໃສ່ໄປໄດ້ບໍ່ດົນ ຜົມເຊື່ອເລີຍວ່າມັນຈະຮົ່ວອີກແນ່ນອນ. ເວລາເຮົາໃສ່ ເຮົາກໍຕ້ອງໃສ່ໃຈເຢັນໆໄປເລື້ອຍໆ. ການງັດກໍຄືກັນນະ ໃສ່ເຄື່ອງງັດເນີ້ຍ ບໍ່ແມ່ນວ່າງັດໄປແລ້ວເນີ້ຍ ມັນບໍ່ມີໂອກາດທີ່ຈະໂດນຢາງໃນ ມັນມີໂອກາດທີ່ຈະໄປຖືກຢາງໃນ ເຮັດໃຫ້ຢາງໃນມັນຂາດ ມັນຮົ່ວໄດ້. ເພາະສະນັ້ນແລ້ວເນີ້ຍ ເຮົາກໍຕ້ອງລະວັງໃນສ່ວນນີ້ດ້ວຍ. ມາຮອດຂັ້ນຕອນການເຕີມລົມ ເຮົາກໍອັດລົມເຂົ້າໄປ ແລ້ວກໍເຊັກປອນໄປນຳ. ຜົມຈະເຕີມຢູ່ທີ່ປະມານ 30. ງານແລກເລີຍ ໃຊ້ເວລາດົນຄືກັນ. ລະວັງເລື່ອງສີນີ້ລະ ມັນບໍ່ເສຍເວລານຳອັນອື່ນດອກ.